ໄຫນ ໃສ່ຊຸດອະໄລ? ໃສ່ຊຸດອະໄລ? ໃສ່ວ່າຂະໜາດມຶງ ມຶງກໍບໍ່ໄດ້ໃສ່ ຖືມາຢູ່ ແຕ່ຍັງໄມ່ໄດ້ລອງເລີຍ. ປ່ຽນເລີຍເລັວ ເຂົາເຈົ້າຄືເຂົາເຈົ້າວ່າແຜນໂຕນີ້ເນາະ ກູກໍສົງໄສຊິຫຼວມຢູ່ເດີກູນະ. ໂອ້ຍ ມຶງຫຍັງກໍຫຼວມ ແຕ່ວ່າມຶງ ຊົງລາວເດ ມີແຄ່ດຽວເລີຍນະ. ແມ່ນ ຈະຊິໃສ່ໄດ້ຢູ່ບໍ່? ໄດ້. ສະບາຍດີຈ້າພີ່ນ້ອງ ສະຫວັດດີຈ້າ. ຝົນກຳລັງຊິມາ ໄປແຫ່ຜ້າປ່າພຸ້ນ. ຊຸດກະສີຊົມພູຄັກ ສີຊົມພູນີ້ ຈັກຜູ້ໃດເລືອກໃຫ້ ຄົນແຮ່ງດຳ. ໃຜເປັນຄົນເລືອກໃຫ້ເຈົ້າ? ເອົ້າ ຄົນສຸດທ້າຍໝູ່ເຂົາເລືອກກ່ອນ ເຂົາເລືອກກ່ອນ ເປັນຄົນສຸດທ້າຍໝູ່. ຊຸດເພິ່ນຝາກມາໃຫ້ໃສ່ແຕ່ດົນແລ້ວ ບໍ່ໄດ້ໃສ່ຈັກເທື່ອພີ່ນ້ອງ ກໍເລີຍໃສ່ງານນີ້ຊະ. ຊຸດກໍໃຫຍ່ ຂະໜາດຫຍິບເຂົ້າແລ້ວກໍຍັງຫຼວມຢູ່. ຈະຕ້ອງໄປໃຫ້ເຂົາຕັດ ເຂົາໃຫ້ຕັດແອວມັນເຂົ້າ. ພວກນັ້ນຍ່າງມາກ່ອນ ຮອດບ່ອນໆ ສຽງບ່ອນໆ ແລ້ວທັງນີ້ ເຮົາກໍມາ. ເອົາຊິ ໃຜຈະເດັ່ນກວ່າກັນບໍ່? ສີຊົມພູມາເລີຍ ສີຊົມພູລະເດັ່ນກວ່າໝູ່ ເພາະວ່າເຂົາບໍ່ເບິ່ງດອກ ໃຜຄົນອື່ນນະ. ຜູ້ອື່ນນະສີ ສັດສີແຈ່ມກວ່າໝູ່. ແຈ່ມອີ່ຫຼີເລີຍ. ປ້າ ທາງພຸ້ນວອດໆ ແລ້ວຝົນກໍຊິຕົກພີ່ນ້ອງ. ຕາກໍຢາກຫຼັບນຳ ສັດກໍຢາກຫຼັບ ສັດຫາບໍ່ພົບ ເຮັດຈັ່ງໃດມັນຊິຊື່. ຝົນມາແລ້ວຈ້າ ທີ່ເກົ່າເວລາເດີມ. ກັບເດັກກະເຖົ້າ ຊອກຄຳກະຍັງຫ້ອງເຖົ້າ. ທ່ານຜູ້ຊົມ ເອົາ ຊຸດທ້າຍນີ້ຕ້ອງຫົວເດີ ເວົ້າແລ້ວ. ອ່ະ ຈົບໄປເນາະ ປ່ອຍລອຍຂອງພໍ່ບ້ານເຫຼືອມເພິ່ນ. ໂອ້ຍ ຊ້ອມຢູ່ເມື່ອຄືນກັບເມຍນັ້ນ. ສຸດທ້າຍໃສ່ໄມ. ເດີ ທາງພີ່ນ້ອງເບິດສູ່ຄົນເດີ ມີນ້ຳໃຈຕໍ່ກັນ ພາກັນສ້າງກັນສາບ້ານເມືອງຄືວ່າແຫຼະ. ບັດຄຶ້ມກໍຄືບັດຄຶ້ມແຫຼະ ຄືເຫັນນີ້ລະ. ຄວາມສາມັກຄີເປັນໜຶ່ງ ມີທຸກຢ່າງທຸກແນວ. ວັນແມ່ໝັ້ນສາວຕໍ່ບໍ່? ນ້ອງສີ ນ້ອງຈຽບ ຕຽມໂຕ. ນ້ອງສີ ນ້ອງຈຽບຢູ່ຫ້ອງໃດ? ນ້ອງສີ ເຈົ້າຢູ່ຫ້ອງໃດ? ບໍ່ ນ້ອງສີ ນ້ອງສີ ເຈົ້າຢູ່ຫ້ອງໃດ? ປ ທ ພ ຖົມ. ມຶງຢູ່ ມ ແລ້ວ ມ 9 ມຶງຫຍັງ ມ ຫຍັງ ມ 1 ມັນກຳລັງຢູ່ ມ 1. ນ້ອງນາງສີເຮຍໄປນຳດູ. ກຳລັງຈັດແຈງຢູ່ຈ້າ. ຫຼານນະບໍ່ໄດ້ລົງມາ. ເຮີ້ຍ ເຕັງຄືຢາກໃສ່ຊຸດນັກຮຽນ. ເອົາ ຂໍຫຍັງນະ? ງານໜ້າເຮົາໃສ່ຊຸດນັກຮຽນເດີ ຊິເປັນແນວໃດວະ? ວັນເດັກເດ້ ວັນເດັກນ້ອຍເດ້. ໄປແມ່ ອັນນີ້ນາງ ພ ຖົມເດ້ນີ້ ພ ຖົມ. ຖ່າຍຜູ້ໃຫຍ່ກ່ອນ. ພ ຖົມເຮົາຍາວບັດນີ້ເຮີ້ຍ ພ້ອມຍາວແລ້ວບໍ່? ສາວມັດທະຍົມ ສາວປະຖົມ ຮ້ອນ ເຫື່ອແຕກເຫື່ອສັດຢູ່ ຮ້ອນທີ່ສຸດນີ້. ແຕ່ນາງນີ້ບໍ່ໃຫ້ຈະໃສ່ ຖອດຊຸດຂ້າງໃນ ຄວາມວ່າຮ້ອນ. ຮ້ອນເດ້ບ້ານເມືອງເອີຍ ຮ້ອນ. ຍາວພີ່ນ້ອງ ຍາວຕໍ່ບັດນີ້ ຍັງບໍ່ໄດ້ແຫ່ ແດດຍັງບໍ່ອ່ອນ. ປີນີ້ເນາະ ຜ້າປ່າສາມັກຄີ ປະຈຳປີ 2026 ເນາະ. ມາບ້ານກ່ອນໝູ່ພີ່ນ້ອງ ແຫ່ຮອດແຕ່ທາງແຍກແລ້ວກໍມາບ້ານ ເພາະວ່າບໍ່ໄດ້ເຂົ້າໄປວັດນຳເຂົາ. ມາຖ້າຢູ່ໝູ່ຢູ່ເຮືອນເຈັດສີ ພີ່ນ້ອງ ມານັ່ງຫຼິ້ນເຮືອນເຈັດສີຖ້າໝູ່. ບຸນບ້ານນີ້ນະ ໂພດວ່າເຂົາກິນເນາະ ຂະໜາດບຸນສູດບ້ານແທ້ໆ ຍັງແບບຄຶກຄື້ນ ກໍເລີຍໄດ້ມານັ່ງຖ້າໝູ່ຈ້າ ພີ່ນ້ອງຈ້າ. ຊິມານັ່ງຖ້າໝູ່ກ່ອນພີ່ນ້ອງ ໃຫ້ໝູ່ມານັ່ງຖ້າ ນັ່ງຫຼິ້ນ ນັ່ງຫົວນີ້ແຫຼະ. ດອກໄມ້ນີ້ ເດີ່ນບ້ານເຈສີກັບເດີ່ນພະລານພໍປານກັນເລີຍເນາະ ແຕ່ເພິ່ນ ພະລານກັບແຄມທາງ ບັດນີ້ປູກຕົ້ນໄມ້ກັນໄວ້ ກັນຝຸ່ນ. ພີ່ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ລະຈ້າ ພີ່ນ້ອງຈ້າ. ຍ່າງເລາະຫາຕົ້ນໄມ້ ບໍ່ມີຕົ້ນຫຍັງເປັນຕາໃຫ້ນັ່ງປູກ. ຕົ້ນນີ້ກໍສວຍ ສີໄມ່ດູແລ ນີ້ ນີ້ ທີ່ຈິງຕົ້ນນີ້ຖ້າດູແລມັນຈະສວຍມາກເລີຍນະເນຍ. ຕົ້ນອະໄລວະ? ດຽວຈະຖາມນາງກ່ອນ ວ່າເອົາແບ່ງໄປໄດ້ໄໝ? ຖ້າດູແລມັນຈະສວຍມາກເລີຍ ໃບມັນສວຍ. ຕົ້ນນີ້ກໍຄືກັນ ຖ້າດູແລກໍງາມ. ແຕ່ວ່າຕົ້ນນີ້ນະມີແລ້ວ. ໃສ່ເຮີຍ. ໂອເຄຄັບພີ່ນ້ອງຈ້າ ຊິໄດ້ຝາກບັນຍາກາດໄວ້ສ່ຳນີ້ແຫຼະພີ່ນ້ອງ ຊິໄດ້ວົນວຽນຖ້ານັ່ງຫຼິ້ນຢູ່ນີ້ແຫຼະ. ສະບາຍດີເດີພີ່ນ້ອງຈ້າ ສະຫວັດດີເດີ ພຸ້ນນະ ຄຶ້ມມາແລ້ວ ແຕ່ບ້ານຂ້ອຍບໍ່ຕົກເດ້.